ຕ່ລະຄົນມານອນເຝົ້າຊ່າງ ຈົນຊິຫຼັບເນາະ. ບ່າວວົງກໍມານັ່ງຫຼິ້ນເປັນໝູ່ ມາເຝົ້າຊ່າງນຳເບາະ ມາໃຫ້ກຳລັງໃຈຊ່າງຂ້ອຍບໍ່? ມາເຝົ້າອຳມາລາ ຢ້ານລາວ ຢ້ານລາວໂດດອັນເຮືອນນີ້ນະ. ອໍ ມາເຝົ້າລາວໄວ້ ມາເຝົ້າສ່ຽວໄວ້. ນ້ອງເຈົ້າກິນຢູ່ຄົນດຽວ. ເອີ ຄິດວ່າຈະກິນເບິດ. ນັ່ງຫຼິ້ນກັນຢູ່ນີ້ພີ່ນ້ອງ ນັ່ງເບິ່ງຊ່າງເຮັດເຮືອນ. ຊ່າງທ້າວຢູ່ພຸ້ນລາວ ຊ່າງທ້າວ ມຸງຫຼັງຄາແລ້ວ ແລ້ວພີ່ນ້ອງເກີຍ ຍັງເຫຼືອແຕ່ເນາະ. ລາວຕາຍຊິແລ້ວມື້ນີ້ຈັກ ບໍ່ແລ້ວ ມັນຊິໄດ້ໃຊ້ແຕ່ໄມ້ອັນນີ້ເນາະ. ອ່ານວ່າຈະຕີຮອດແມ່ນທາງໝູ່ຍັງບໍ່ໄດ້ມາ ໃກ້ແລ້ວຍັງ ຖືວ່າໄວເນາະ ໄວຢູ່ເດ້ ເພາະວ່າຄັນແມ່ນບໍ່ໄດ້ມ້າງຂາວນີ້ແລ້ວແລ້ວ ອັນນີ້ເສຍເວລາແລ້ວມ້າງຂາວຕັດລົງ. ສອງມື້ນີ້ ອັນໃດຊຸມເຈົ້າມາຄົບແຮງກໍໄວ ເພາະວ່າ ຂາດຊ່າງດາວຜູ້ໜຶ່ງກັບຊ່າງແປ. ແລ້ວແລ້ວພີ່ນ້ອງ ມຸງກະເບື້ອງເນາະ ເຢັນສະບາຍເດ້ ບໍ່ຮ້ອນ. ບໍ່ຮົ່ວນະ. ເລື່ອງຮົ່ວບໍ່ຮົ່ວ ຈັກຊິໝັ້ນໃຈຊ່ຳໃດ. ບໍ່ຮູ້ ບໍ່ ຊ່າງທ້າວຮັບປະກັນລາວວ່າບໍ່ມີຮົ່ວ ລາວໃສ່ຊິລິໂຄນເບິດລະ. ຮັບປະກັນຜົນດຽວເນີ ຢ່າຮັບຊະຂະໜາດນະ. ບໍ່ຮົ່ວ ຫາກມັນຊິສາດເຂົ້າມາ. ເອີ ອັນສາດນະ ບໍ່ໃຫ້ແກ້ ອັນກັນ ຍ້ອຍຄືກັນເດ້ເນາະ. ບໍ່ແມ່ນ ໝາຍເຖິງຝົນສາດເຂົ້າມາໃນເກີຍນີ້ ມັນກໍຕ້ອງສາດຢູ່ແລ້ວ. ມັນສາດ ບໍ່ຕົກລິນໄດ້ຢູ່. ມັນຕ້ອງຍ້ອຍແລ້ວມັນສາດ. ເຮືອນຫຼັງໃນນະ ອັນຍາມຝົນ ອັນຍາມຝົນ ເຮືອນຫຼັງໃນບ້ານນະ ຮັບປະກັນຮອດແຕ່ຍາມຝົນເດືອນ 6 ນີ້ ຕາຍແລ້ວ. ນັ້ນແຫຼະ ຂ້ອຍຍັງຄິດໄວ້ຢູ່. ຊ່າງທ້າວກໍຢູ່ພີ້ພີ່ນ້ອງ ເພິ່ນກຳລັງໃສ່ອັນນີ້ພີ່ນ້ອງ. ໃສ່ ອັນນີ້ຄືໃສ່ຫຍັງຊ່າງທ້າວ? ໃສ່ໄມ້ເຊືອງຊາຍບໍ? ອໍ ເອີ ໃສ່ຍົວ ໃສ່ຍົວ ແມ່ນບໍ່? ສາມເຄິ່ງ ບໍ່ແມ່ນເດ້ ເອີ ມັນຕາຍຢູ່ພີ້ 14 ພຸ້ນລະ. ເພາະວ່າໂຕນີ້ນະ ມັນບໍ່ທັນມີຊີຍົວເດ້ພີ່ນ້ອງ ຊ່າງທ້າວເພິ່ນມາໃສ່ໃໝ່. 14 ນີ້ ພຸ້ນ ບັດກໍ່ແລ້ວພຸ້ນ ມັນຈະຊິຮູ້ວ່ານ້ຳມັນຍ້ອຍຢູ່ໃສ. ເຫຼືອອີກໄມ່ມາກແລ້ວພີ່ນ້ອງ. ຊ່າງເຂົາເຈົ້າມີຫຼັກລ້ານພີ່ນ້ອງ ກໍເລີຍເຮັດງານຢູ່ຂ້າງນອກສະບາຍ. ມື້ອື່ນພີ່ນ້ອງຈັ່ງຊິແລ້ວ. ຕອນແລກວ່າຊິແລ້ວໄວ ຍ້ອນວ່າບໍ່ໄດ້ມ້າງເດ້ ເພາະວ່າ ແຕ່ວ່າໄດ້ມ້າງໄດ້ແກ້ຫັ້ນລະ ໄດ້ແກ້ໃໝ່ ເຫັນບໍ່? ແກ້ຂາວໃໝ່ເບິດ ຊ່າງທ້າວລາວແກ້ໃໝ່ຄວາມຫ່າງຂອງຂາວ. ກະເບື້ອງກະຕັດ ດຽວຖ້າເບິ່ງວ່າກະເບື້ອງກະຊິພໍບໍ່ພີ່ນ້ອງ. ກະເບື້ອງກະຍັງບໍ່ຫຼາຍແຜ່ນປານໃດ ເຂົາເຈົ້າຕັດຫົວໄປແລ້ວອັນໜຶ່ງ ວ່າຊິມາໃສ່ໃນບ່ອນນີ້. ໜ້າຊິໄດ້ໄປຊື້ອີກຢູ່ກະເບື້ອງເນາະ ເພາະວ່າມັນຕ້ອງໄດ້ໃສ່ຂອບຂ້າງເນາະ. ຈັກເຊັນ? ຈົ່ງໄວ້ນີ້ ໜາຈັກເຊັນ? ບາກລົງ ບາກລົງຊ່ຳ ຈັກເຊັນ? ຕົວນີ້ຊ່ວຍ ເລີຍ ເລີຍ ຮະ ປາດອອກເລີຍ ປາດຕົວນີ້ເລີຍ. ອັນນີ້ແປ້ນໄມ້ທີ່ກົບແລ້ວພີ່ນ້ອງ ຊິໄປໃສ່ອັນເຊີງຊາຍ ອັນໃສ່ອັນປັດລົມ ແປ້ນໄມ້ແຄນເບິດເລີຍເດ້. ຄັນເຮົາເອົາແປ້ນໄມ້ທຳມະດາກໍມັນຊິໂຄ້ງ ຊິກົງ ຊິຫົດເນາະ. ຄັນເຮົາເອົາແປ້ນອັນນີ້ນະ ມັນຊິງາມ ຊິແບນແຈບຄັກ ລຽບຄັກ ບໍ່ກົງ ບໍ່ດຸ້ງ. ດຽວຖ້າລໍເບິ່ງພັດຝົນຕົກພີ່ນ້ອງ ວ່າມັນຊິເປັນແນວໃດ ມັນຈະຮົ່ວໄໝ. ເທົ່າໃດຄວາມເລິກມັນນະ? ແນມບໍ່ເຫັນມັນທາງນີ້ພີ່ນ້ອງ ປານນັ້ນບໍ່ ມຸງກະເບື້ອງ ແມ່ນບໍ່ 2 ເຊັນເຄິ່ງ ຄືບາງນະ. ນີ້ ວາງນີ້ 2 ເຊັນ ນີ້ ຕັ້ງນີ້ 2 ເຊັນເຄິ່ງ ເອົາ 2 ເຊັນນະ. ນີ້ຫຼາຍວັນເຕີບຢູ່ພີ່ນ້ອງ. ຕົວນີ້ມັນນັ້ນ ມັນປະ ເດີ ລັນ ລັນລົງເລີຍ ເອົາ ລັນລົງ 2 ເຊັນ. ມັນຢູ່ໝໍເນາະ ກົກໄກ່ ມາແຊພັດລົມຢູ່. ງົວລາດຕັດເຈີດເນາະ ດິ່ງ ດິ່ງ ດິ່ງເຈົ້າມັນ ໄດ້ຢູ່ ມັນລົງຮອດພື້ນທີ່ ມັນລົງ ຮະ? ມັນລົງຮອດພື້ນທີ່ ມັນລົງ ບໍ່ ມັນອົກໄກ່ນະ ໂອ້ ຮອດນັ້ນແຫຼະ. ເອົາລະ ເລື່ອຍ ເລື່ອຍໄປແລ້ວ ເປັນນ້ຳດິ່ງເຈົ້າແຫຼະ ດິ່ງມັນອອກນອກ ເລື່ອຍ ເລື່ອຍນີ້. ອັນນັ້ນມັນໜ້າຈະປາດເລີຍ ລຸ້ນ ຈົ່ງໄວ້ກໍໄດ້. ເອີ ແມ່ນຢູ່ບໍ່? ເອີ ນີ້ພວກເຮົາກໍອອກເລີຍ. ບາກໃສ່ຂີ້ງົວ. ຊ່າງໂນນກັບຊ່າງຫຼ້າຢູ່ທາງລຸ່ມ ຊ່າງທ້າວກັບຊ່າງປູຢູ່ເທິງພີ່ນ້ອງ ປະມານນີ້ເນາະ. ເປັນແນວໃດພີ່ນ້ອງ ມຸມໜ້າບ້ານເນາະ ຫຼັງຈາກທີ່ມຸງຫຼັງຄາໄປແລ້ວເນາະ ຍັງເຫຼືອແຕ່ສັງກາງ ເຫຼືອແຕ່ສັງກາງບາດນີ້ ຈັ່ງຊິແລ້ວເນາະ. ເປັນໃດພີ່ນ້ອງ ງາມຢູ່ບໍ່? ແຕ່ວ່າກະເບື້ອງມັນຍັງບໍ່ທັນໄດ້ມີຂອບຂ້າງ ບໍ່ທັນມີປັ້ນລົມເດ້ ມັນກໍເລີຍຍັງບໍ່ຄ່ອຍງາມເນາະ. ບັດແອ້ມ ບັດທາສີພຸ້ນລະ ຈັ່ງຊິເຫຼື້ອມງາມເບິດເນາະ. ປະມານນີ້ພີ່ນ້ອງ ໄດ້ຕັດຊາຍເກີຍອອກເນາະ ຕັດລົງອີກ 15 ເຊັນ. ແຕ່ກີ້ມັນຊິເນີ້ງຂຶ້ນໄປອີກໜ້ອຍໜຶ່ງ ມັນບໍ່ຄ່ອຍຊັນ. ທາງທ້າວວ່າຢາກໃຫ້ມັນຊັນກວ່ານີ້ອີກໜ້ອຍໜຶ່ງ ລາວກໍເລີຍຕັດລົງ ກັນຮົ່ວເນາະ ເລີຍຕັດລົງ. ຖ້າເບິ່ງພີ່ນ້ອງ ບັດມຸງແລ້ວເນາະ ສອງສ່ຽວນະກຳລັງຊິເມືອ. ລະວັງຕົກຮ້ານເດີ. ອັນນີ້ເປັນມຸມທາງດ້ານຕາເວັນຕົກຈ້າ. ຄ້າຍໆຄືບ້ານຊົງໄທພີ່ນ້ອງ ຄ້າຍຄືບ້ານຊົງໄທແບບປະຍຸກເນາະ. ແຕ່ວ່າມັນເປັນບ້ານສອງຊັ້ນແບບປະຍຸກ ບໍ່ແມ່ນເຮືອນຊົງໄທ ແຕ່ວ່າເປັນບ້ານສອງຊັ້ນຍົກສູງແບບປະຍຸກເອົາ. ຄືປະຍຸກກໍຄືອອກແບບກຶ່ງແບບສະໄໝກ່ອນ ແລ້ວກໍກຶ່ງສະໄໝໃໝ່ ແບບວ່າບໍ່ທັນສະໄໝ ແລ້ວກໍບໍ່ລ້າສະໄໝເກີນໄປເນາະ. ປະມານນີ້ພີ່ນ້ອງ ບ້ານບອຍ ບ້ານສວນ. ເຫຼືອອີກມຸງແຕ່ທາງນອກນີ້ແຫຼະ. ຕອນນີ້ຍັງພາກັນໃສ່ອັນ ຊິຍົວຢູ່ ຊິຍົວມຸມນອກ ແຕ່ຊິຍົວມຸມນອກແລ້ວຈັ່ງຊິໄດ້ມຸງໄດ້ພີ່ນ້ອງ. ມື້ນີ້ຊ່າງວ່າຊິເອົາໃຫ້ມັນແລ້ວໂຕນີ້ ມຸມນອກໃຫ້ແລ້ວ ແລ້ວກໍຈັ່ງຊິພາກັນມາມຸງໂຕເທິງບາດນີ້ເນາະ ໃຫ້ມັນແລ້ວ ເຮັດໄປທີລະຂັ້ນຕອນເນາະ. ມື້ອື່ນມຸງແລ້ວ ເຂົາເຈົ້າກໍຊິໃສ່ປັ້ນລົມເນາະພີ່ນ້ອງ ບ່ອນມັນຊ່ອງເປັນຊ່ອງເປັນຊ່ອງ ເຫັນບໍ່ ໃສ່ແປ້ນລົມແປ້ນ ແລ້ວກໍໃສ່ຍອຍທີ່ບອຍເວົ້ານັ້ນລະ ສີກໍຊື້ມາແລ້ວເນາະ. ເປີດບານສວນ ເລີ່ມແລ້ວພີ່ນ້ອງ ໃກ້ແລ້ວລະ ຄວາມຝັນຂ້ອຍ ສູ້ມາຫຼາຍປີ ຍັງໜີຄວາມຈົນໄມ່ອອກ. ປະມານນີ້ຈ້າ. ດຽວມັນກໍຊື່ນດອກ. ປະມານນີ້ຈ້າ. ພຸ່ງນີ້ກໍຈະໄດ້ຕໍ່ນີ້ເນາະ ມັນວັນນີ້ໃຫ້ມັນເສັດນີ້. ສູ້ໆ ຊ່າງປູ ຊ່າງທ້າວ ເປັນກຳລັງໃຈໃຫ້ຢູ່ທຸກໆຄົນ. ສອງສ່ຽວ ຍັງເມົາຄ້າງ ຍັງແຫ້ງຢູ່ພີ່ນ້ອງ. ຈະຊຸມກິນເບຍບໍ່ເກັ່ງ ເພາະວ່າໄປກິນກັບຜູ້ເຂົາເຈົ້າກິນເກັ່ງນະພີ່ນ້ອງ ໄດ້ພາກັນຄ້າງໄປເລີຍເນາະ. ອັນນີ້ມຸມຂ້າງລ່າງຈ້າ ບ້ານສວນຂ້ອຍເນາະພີ່ນ້ອງ. ມຸມຂ້າງລ່າງນີ້ກວ້າງເນາະ ເສົາ 12 ຕົ້ນ ຫ້ອງລະ 3 ແມັດ 2 ແມັດ 80 ຫາ 3 ແມັດນີ້ແຫຼະ ປະມານຫ້ອງເນາະ. ໃຫຍ່ເຕີບຢູ່ເຮືອນກະ ຢູ່ໄດ້ຫຼາຍຄົນຢູ່ພີ່ນ້ອງ. ພໍໄດ້ຢູ່ ພໍໄດ້ແບບວ່າ ຄັນມຸງແລ້ວນີ້ກໍສະບາຍເນາະ ພໍໄດ້ແບບວ່າຢູ່ລຸ່ມ ແລ້ວກໍຜູກເປນອນເນາະ ຫາຕັ່ງຫາຫຍັງມານັ່ງນີ້ເນາະ. ບໍ່ ຄືຊິບໍ່ໄດ້ເທພື້ນຕອນນີ້ນະພີ່ນ້ອງ ກໍຄືຊິເຮັດແລ້ວສ່ຳນີ້ກໍພໍເນາະ. ພຸ້ນແຫຼະ ຍາມມີເງິນມີຄຳພຸ້ນແຫຼະ ຈັກຍາມໃດລະ ຈັກຊິເທພື້ນເນາະ. ໃນໃຈກໍຢາກເທພື້ນເລີຍ ແຕ່ວ່າບໍ່ມີເງິນ ໄດ້ຊິເບກ. ຖ້າຍາມມີເງິນຈັ່ງໃດກໍຝາກເບິ່ງຄລິບແດ່ເດີພີ່ນ້ອງເນາະ ຝາກເບິ່ງຄລິບເບິ່ງໂຄສະນາໃຫ້ບອຍແດ່ເດີເນາະ ຝາກຕິດຕາມເປັນກຳລັງໃຈໃຫ້ແບບນີ້ແດ່ເດີພີ່ນ້ອງ ພໍໄດ້ເງິນເຮັດເຮືອນຕໍ່ເນາະ. ໄປແຕ່ລະໃບເນາະ ແນວມັນລື່ນຢູ່ແລ້ວ ມັນລື່ນ ຕອນແທງເນາະ ໄດ້ແລ້ວ ຂຶ້ນມາ ຂຶ້ນມາ. ແມ່ນກວ່າຕະປູເທົ່າໃດ ພຽງຢູ່ບໍ່ ໂອ້ ພຽງ ຄົງຈະໜ້ອຍໜຶ່ງ ມັນແນວຕົວນີ້ 2 ເຊັນ ບໍ່ເປັນຫຍັງ ໄດ້ຢູ່ດອກ ໄດ້ຕັດ ລ້ານ ແຈບຄັກບໍ່? ແຈບປານທີ່ ນັອດນີ້ຄັກເນາະ. ໃສ່ສາມນັອດເລີຍເນາະ. ຕັດຫົວມັນເນາະ ຍາວເຄລີເລີຍ. ຕັດແຕ່ຕົງອັນນີ້ມັນດີ ອັນນີ້ຄືບັນໄດລົງພີ່ນ້ອງ ອັນນີ້ຄືເປັນທາງບັນໄດເດ້ ວ່າຊິເຮັດບັນໄດຊື່ລົງໄປນີ້ ແລ້ວກໍທາງຂຶ້ນຍ່າງຂຶ້ນທາງໜ້າ ຊິປະມານນີ້ພີ່ນ້ອງ. ຄັນໄດໃຫ້ມັນເຊິ່ງກັບເສົານີ້ເລີຍ ໃຫ້ມັນເຊິ່ງກັບເສົາໂຕນີ້ເລີຍຄັນໄດ ແລ້ວພໍດີກໍ່ປູນລົງໄປຍ່າງນີ້ ຊ່ອງນີ້ກໍຊິວ່າງ. ອັນນີ້ຫ້ອງບອຍ ອັນນັ້ນຫ້ອງຮັບແຂກ ເພື່ອແຂກມາ ໝູ່ມາກໍນອນນັ້ນ ຫຼືບໍ່ນັ້ນກໍຜູກເປນອນຢູ່ນີ້ ປູບ່ອນນອນຢູ່ນີ້ກໍໄດ້ເນາະ ເພາະວ່າເກີຍ. ນີ້ແຫຼະບັນຍາກາດຢູ່ມຸມຂ້າງບົນບ້ານພີ່ນ້ອງ ງາມໆເລີຍ ບັນຍາກາດດີ ເຢັນສະບາຍຢູ່ເທິງມຸງກະເບື້ອງແລ້ວ. ບ້ານສວນອຳມາລາ ພຸ້ນແມ່ໃຫຍ່ເພິ່ນກໍຢູ່ສວນເພິ່ນພຸ້ນລະພີ່ນ້ອງ ກັບບ່າວວົງ ບ່າວວົງຍັງບໍ່ທັນໄດ້ເມືອເນາະ ເພິ່ນມານັ່ງຫຼິ້ນນຳມື້ກີ້ນີ້ ເພິ່ນຫາກະກັບໄປສວນເພິ່ນມື້ກີ້ນີ້ ເຫັນຄັກເດ້. ທາງພຸ້ນກໍຊິເປັນຖຽງແມ່ເຖົ້າລີ ເຖົ້າໄຂ່ ທາງນີ້ກໍຊິເປັນຖຽງແມ່ເຖົ້າແຫຼ້. ອັນນີ້ກໍຊິເປັນເຮືອນພໍ່ເຖົ້າເລີນ ພໍ່ເຖົ້າມາ. ເຮົາຢູ່ເທິງແລ້ວເຫັນຊັດພີ່ນ້ອງ ແນມໄປທາງໃດກໍແບບເນາະ ມຸມສູງນີ້ຄັກ. ອັນນີ້ມຸມໜ້າບ້ານ. ສະຫຼຸບແລ້ວ ສະຫຼຸບແລ້ວກໍຊິໄດ້ໃສ່ແຕ່ໃນນີ້ພີ່ນ້ອງ. ສະຫຼຸບແລ້ວກໍຊິໃສ່ແຕ່ໂຕນີ້ແລ້ວກໍພໍເນາະ ເພາະວ່າຊິລິໂຄນຊິເບິດແລ້ວ ຕ້ອງໄດ້ຊື້ມາອີກຫຼອດໜຶ່ງເນາະ. ບໍ່ແລ້ວພີ່ນ້ອງ ມຸງມື້ອື່ນເນາະ ກໍຊິໄດ້ຕໍ່ໃຫ້ມັນແລ້ວ. ບໍ່ແລ້ວ ສະຫຼຸບວັນນີ້ເນາະ ວັນນີ້ໄມ່ເສັດ. ໂອເຄເນາະພີ່ນ້ອງ ຄລິບນີ້ກໍຊິຂໍເກັບພາບບັນຍາກາດສ່ຳນີ້ເດີເນາະພີ່ນ້ອງ. ຍັງຢູ່ກັບທີມຊ່າງເໝືອນເດີມ ສະຫຼຸບວັນນີ້ບໍ່ແລ້ວພີ່ນ້ອງເນາະ ມື້ອື່ນພຸ້ນລະເນາະ. ໄປແລ້ວ ສະບາຍດີ ຝາກເບິ່ງຄລິບ ຝາກເປັນກຳລັງໃຈໃຫ້ແດ່ເດີພີ່ນ້ອງເອີຍ. ມື້ອື່ນໜ້າຊິແລ້ວ.